ବାବରେ, ଦେବାଶିଷ ଆର୍ଜନ ଏବଂ ଆମର କୁଲମଣି ଗହିର ଭାଇ, ସେଇ ଆଜ୍ଞାମାନେକେ ଯେ ଭାରତ ମୁଦ୍ରା ଅର୍ପଣ କରିଥିବା ହେତୁ ତାଙ୍କୁ ରାଧାକୃଷ୍ଣଙ୍କ ଟିପର ମାଏ ଦେଇଥାନ୍ତୁ ନା ଦେବା। ସେଇ ମା ସୁରେଶ୍ୱରୀ ମାହେଶ୍ୱରୀ ତାଙ୍କୁ ଘଣ୍ଟ ଘରେ ରଖିଥାନ୍ତୁ ନା ଦେବା। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧ୍ୟାନ ଦେବା। ଆରେ ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାନେ ବିରାଟ ମାଟି ମିଶି ଜୀବନରେ ଦୁଇ ଦିନର କୁନୁଆ। ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାନେ ବିରାଟ ମାଟି ମିଶି ଜୀବନରେ ଦୁଇ ଦିନର କୁନୁଆ। ସଖା, ଇ ମଣିଷ ଜୀବନ ମାତ୍ର 2 ଦିନ। କେନ୍ଟା ସେ 2 ଦିନ? କେତେ ଦିନ ବଞ୍ଚବ ସେଟା ମାଇନର ନୁହେସେ। ହେଲେ ଦିନଟେ ଆମେ ଜନ୍ମ ହେଇଛୁ ମା ଗର୍ଭରୁ, ଏ ଦିନଟେ ମର୍ମା ମା ଗର୍ଭ, ସେଇ ମା ଗର୍ଭରୁ ଜନ୍ମ ହେଇଛୁ ଯେନ୍, ଦିନଟେ ମର୍ମା ବି ଆମେ ଦିନେ ନୁ। ହଁ, ହଁ। ବାବୁରେ, ଦିନଟେ ଜନ୍ମ ଏବଂ ଦିନଟେ ମରଣ। ଏଟା ହଉଛେ ମଣିଷ ଜାତିର ତାଙ୍କର 2 ଦିନ ଖେଲ ଘର। ତ ସଖା, ଯେତେକି ଆମେ ମା ଗର୍ଭରୁ ଜନ୍ମ ହେଇଛୁ, କିଛି ବସ୍ତ୍ର ନାଇଁ ପିନ୍ଧି, କିଛି ସମ୍ପତ୍ତି ବି ନାଇଁ ଆନି, କି କିଛି ଉନ୍ନତି ବି ନାଇଁ କରି। ହଁ, ନାଇଁ କହନା କେରେ କୁରା ହେଇକରି ତମର ପୁରା ଗୁଟା ଧରିଛ ଯେ। ତ ସଖା, ତ ସେଇ ସମୟରେ ଯେତେକି ଧରିତ୍ରୀକେ ଜନ୍ମ ହେବା ମାତ୍ରକେ ଯେତେକି ଧନ ସମ୍ପତ୍ତି କରିଦେବ, ଉନ୍ନତି କରିଦେବ, ତା ପଛେ ପିଲା, ତା ପଛେ ହେତକେ ତମର ପିଲା ଛୁଆ ହେବେ, ତା ପଛେ ତମେ ଯଦି ମରିଯିବ, ଯେତେ ସମ୍ପତ୍ତି ରଖିଥିଲେ ତମର ବୁଆ ମା କିମ୍ବା ତମର ଛୁଆ ପୁତା ଦେବେ? ମୁଡ଼ାରେ ଦେବେ କି, ମୋର ବୁଆ ଏତ୍କି ସମ୍ପତ୍ତି ରଖିଥିଲା ରେ, ମୋର ବୁଆକେ ପୁଡ଼େଇ ଦଉଛେ, ନେବା ବୋଲବେ କି? ପାଟ ଧୋତି ଗୁଟେ ପିନ୍ଧେଇକିରି ପୁଡ଼ାବେ କେଁ? ଉଲଗ୍ନ କରିକି ନେଇକିରି ପୁଡ଼ାବେ? ତ ଏଇ ମନୁଷ୍ୟ ଜାତିର କେନ୍ ଖେତର ମୂଲି ତମେ? ଛାଡ଼ା ହେ, ହେ, ଛାଡ଼ା ହେ, ହେ, ଛାଡ଼ା ହେ, ହେ, ଯଦି ମରିଗଲା, ପ୍ୟାମ୍ପର୍ସଟେ ବି ନାଇଁ ପିନ୍ଧି ପାର। ବୁଝଲୁ ବିଲା? ପ୍ୟାମ୍ପର୍ସ ପିନ୍ଧାବାର କଥା କହୁଛ। ଆର୍ ହେତ୍କି ହେ ନୂଆ ନୂଆ ଧୁତି ଆର୍ ସୁନା ରୂପା ଦେଖି। ହେ ନୂଆ ଧୁତି ଯେନ୍ ଦୁଇ ଖଣ୍ଡ ନେସନ୍, ହେଟା ନେଇକି ସେ ଫସା ଗଛେ ବୁଲେଇ ଦେସନ୍। ଫସା ଗଛେ। ମୋର ବୁଆ ଦିଏ ହେଲେ ଦେଶ ମସନ୍ ହେ। ବୁଆ, ଉପରେ କୁରକୁରା କରି ପୁରଉଥିବି। ଆମେ ବି କାଲକେ ମରମା, ଆମର କଥା ବି ପଡ଼ିଛେ ବାବୁ। ବାବୁରେ, ଇ ମନୁଷ୍ୟ ଜନ୍ମ ମାତ୍ର 2 ଦିନ। ତରେ ମନୁଷ, ଚୈତନ୍ୟ ମହାପ୍ରଭୁ କହୁଛନ୍, ଏରେ ମନୁଷ୍ୟ ଜାତି, କେ ମାନି ଘେନିକିରି ଚଲ ଯେ ସଂସାରକେ ଜିନି ପାରବୁ। ଇ କଲିଯୁଗକେ ଜିନିକିରି ଯାଇ ପାରବୁ। ଇ କଲିଯୁଗ କେତେ ଦିନ? କଲିଯୁଗ। କଲିଯୁଗ। କେତେ ଅକ୍ଷର? କେତେ ଅକ୍ଷର? ଇତୁକେ କଲିଯୁଗକେ ଯୁଗିକିରି ଚଲମା ବୋଲେ କଲି କେ ଯୁଗ। ଯଦି ନାଇଁ ଯୁଗ ବୋଲେ, ହଁ। ଯିବ। ଯିବ। ବାବୁରେ, ଇ କଲିଯୁଗ ହଉଛେ ପାଞ୍ଚଟା ଅକ୍ଷର। ଇ ପାଞ୍ଚଟା ଅକ୍ଷର, ପାଞ୍ଚଟା ଆଙ୍କୁଟ ଆମର। ଇ ପାଞ୍ଚଟା ଆଙ୍କୁଟକେ ଯଦି ଆମେ ମୁଠା କରମା ବୋଲେ ଗୁଟେ ମୁଠା ରହବା। ଇ ମୁଠାକେ ଦମ କରି ଚଲବୁ ବୋଲେ ଇ ସଂସାରକେ ଚଲି ପାରବୁ। ବାବୁରେ, ମଣିଷ ଜୀବନରେ 2 ଦିନ। ସଖା, ମନୁଷକେ ବଡ଼ ବୋଲିକି ନି ଭାବ। ନାଇଁ ଭାବ। କାମଟା ଲଡ଼ବଡ଼ ହେସି। ଆର୍ ମନୁଷକେ ଯେନ୍ ଛୋଟ ବୋଲି ଭାବ, ହେ ଜମା କାମ କରସି। ନାଇଁ କି ନିମିତ୍ତ। ବାବରେ, ସଖା, ଏଟା ହଉଛେ କଳିଯୁଗ, ଏ କଳିଯୁଗ ହିସାବେ ଚଲେ ନି ହୁଏ। ଆରେ ଆଜ ମୋ ଯମୁନା କୂଳ। ଇ ରାଧିକା ଯବନ।